हाय हेलो सांग मैंने देखिपे ये हूँ आमर होटेल माँ हांडीशाल यही 5 ରୁ 6 दिन हम आमर होटेल टी नुआ ओपन होती देखिपे आपण मैंने ये हूँ खैरा मार्केट ब्लॉक पाखरे देखु ये रहा आमर आशीष लाइट हाउस ये रहा दारुबम मोबाइल दुकान ये हूँ ऊपर महलाटा देखिपे आमर हूँ होटेल माँ हांडीशाल देखिपे आपण मैंने केमती कौन देखु तो यहाँ हूँ आमर देखिपे ये आम फ्रिजटा ये आमर देखु 2.5 लिटर थंडा अच्छी ऑफर लगी दुकान रे 1000 टकर आसिक खातु आउ गोटे 2.5 लिटर थंडा गोटे पातु देखिए यहाँ हूँ आम किचेन देखिए किचन को चल जावा गाइज तो बर्तमान आमर रुटी ऑर्डर आई रुटी चलची बना रुटी बना चली देखिए एपटे पियाज अच्छा फुलकोबी अच्छा आउ रुटी बना हो हेलो गाइस वीडियोटा बहुत शेयर करंतु गाइस मैं आई को चैनल को लाइक और आपण माने सपोर्ट करंतु ब्लॉग वीडियो चेष्टा मोटा आसतु आपण माने मत बुझना नहीं आसतु पात्र मार दे सारे ब्रह्म मोबाइल दुकान ऊपर महल पर बस खटी करके जाते गला चलता देखे देखो कौन बनाऊँ चलो देखे आउ कि समय पर आमर बॉडी रे चिल्ली बना बॉडी रे चिल्ली बना आउ कि समय पर कौन बना गनी ऑर्डर आई बड़ी रो चिल्ली कौन बड़ी रो चिल्ली कौन बड़ी रो चिल्ली बड़ी रो चिल्ली मयूर चिल्ली बड़ी रो चिल्ली
ବଡ଼ିର ଚିଲି। ଆଉ ଥରେ କହନି କ'ଣ ଇଏ ବଡ଼ିର ଚିଲି। ହଁ କହୁଛି ବଡ଼ିର ଚିଲି। ମେସିନ୍ ଉଠିବାର ଅଛି କଲିକତାର ଥିବେ ନା କୋଉଠି ମେସିନ୍ ଉଠେ ଅଟୋରେ ବସେଇ ନେଇକି ଯିବେ ନା କ'ଣ? ଆପଣ ଆସିଛନ୍ତି ନା ଖାଇବା ପାଇଁ ଏଠି ହୋଟେଲକୁ? ଖାଇବା ପାଇଁ ଆସିଛନ୍ତି ତ? ଆସିଛନ୍ତି କୁଆଡ଼େ ଆସିଛନ୍ତି? ଏଇ ଖାଇତେ ଆସିଛନ୍ତି। ବଡ଼ ହେଲେ କ'ଣ ହେବେ? ବଡ଼ ହେଲେ କ'ଣ ହେବା ପାଇଁ ଚାହୁଁଛନ୍ତି? ବଡ଼ ହେଲେ କ'ଣ ହେବେ? ମୁଁ ଜାଣିନି। ବଡ଼ ହେଲେ କ'ଣ ହେବେ? ଆପଣଙ୍କର ଉଠ କ'ଣ ଲାଲିଆ ଲାଲିଆ ଦେଖାଯାଉଛି? କ'ଣ ଗୁଟିଆ ଖାଇଥିଲେ ନା ପାନ? ଖାଇନାହିଁ। ଆଉ କ'ଣ ଖାଇଥିଲେ? ପାନ ଖାଇଥିଲେ। ତମ ନାଁଟା କ'ଣ? ଘଣ୍ଟି କ'ଣ ଘଣ୍ଟି କ'ଣ କ'ଣ ବଣ୍ଟି ତମ ଘରଟା? ଉଦଳା। ଉଦଳାରୁ ତମେ ଆସିଛ ଏଠି ବିରିୟାନୀ ଖାଇଦେ? ସାଇକେଲ ନା ଟଲି ରହିଛ? ବାଇକ୍ରେ ବାଇକ୍ରେ ରହିଛ? ବାଇକ୍ରେ କହୁଛି କାର୍ରେ ଆସିଛ। କାର୍ ରହିଛ? କାର୍ ବାହିର କାର୍। ବିରିୟାନୀ ଖାଇଦେଲ? ହଁ ବିରିୟାନୀ ଭଲ ଲାଗିଲା? ଭଲ ତ ଭଲ ଭଲ ଲାଗିଲା। ଏଠି କ'ଣ ଦେଖୁଛ? କ'ଣ କେତେ କ'ଣ ମୋବାଇଲ ଦେଖୁଛ? ଦେଖତେ ଇଚ୍ଛା ହେଲା ଦେଖୁଛି। ଦେଖିତେ ଇଚ୍ଛା ହେଲେ ଦେଖୁଛ? ବାଣ ଫୁଟିଲାଣି? କଳା ଛେଳି ପଲେ ଧଳା ଛେଳି ପଲେ ଗଳି ଗଲେ ଫୁଲ ତଳେ। କ'ଣ ଦେଖ କହ? କଳା ଛେଳି ପଲେ ଧଳା ଛେଳି ପଲେ ଗଳିଗଲେ ଫୁଲ ତଳେ। କହୁନୁ କହୁନୁ ଟିକେ କହୁନୁ। କଳା ଛେଳି ପଲେ ଧଳା ଛେଳି ପଲେ ହଁ ଗଳିଗଲେ ଫୁଲ ତଳେ। ଭଲସେ କହୁନ ଏଟା। ଗଳିଗଲେ ଫୁଲ କଳା ଛେଳି ପଲେ ଧଳା ଛେଳି ପଲେ ଗଳିଗଲେ ଫୁଲ ତଳେ। କହୁନ ଆଉ ଥରେ ଟ୍ରାଏ କର। କହ। କହିପାରିବିନି ତମର